ສະຫວັດດີຄັບ ພີ່ນ້ອງເບິດສູ່ຜູ້ສູ່ຄົນເນາະ. ມື້ນີ້ບ່າວຍອດຈະມາເລົ່າເລື່ອງຈິດສຳນຶກ ພີ່ນ້ອງ ຂອງນັກຮຽນໄທເນາະ, ເຊິ່ງວ່າມື້ວານນີ້ກໍເປັນວັນໄຫວ້ຄູເນາະ ຂອງທາງໂຮງຮຽນຂອງນ້ອງອ້າຍເນາະ ຫຼືວ່າລູກບ່າວຍອດທີ່ໄດ້ຮຽນຢູ່ຫັ້ນ ພີ່ນ້ອງ. ເຊິ່ງວ່າມື້ວານນີ້ກໍເພິ່ນໄດ້ແຈ້ງມາທາງລາຍເນາະ ກໍວ່າຕ້ອງຊື້ເນາະ ຕ້ອງຊື້ດອກໄມ້ເນາະ ເພື່ອໄປໄຫວ້ຄູເນາະ. ດອກໄມ້ກໍຈະມີຢູ່ທາງເຂົ້າໂຮງຮຽນ ພີ່ນ້ອງ ມື້ວານນີ້ເນາະ. ບ່າວຍອດກໍໄດ້ພາລູກໄປເນາະ, ບ່າວຍອດກໍໄດ້ໄປຊື້ດອກໄມ້ເນາະ, ກໍຈະມີໃຫ້ເລືອກເນາະ ຜູ້ຍິງຜູ້ຊາຍເນາະ ພວງລະ 10 ບາດ 5 ບາດເນາະ ແລ້ວແຕ່ເນາະ ແລ້ວແຕ່ຄົນຊອບວ່າຊັ້ນຊະ, ເປັນພວງໜຶ່ງກະ 10 ບາດ 5 ບາດ. ແລະ ຫຼັງຈາກນັ້ນເນາະ ບ່າວຍອດກໍສັງເກດເບິ່ງ ພີ່ນ້ອງ ສັງເກດເບິ່ງດີໆ ຄືລອບໆເນາະ ລອບໆກະບໍ່ໄດ້ມີງານຫຍັງມາກມາຍເນາະ, ມີແຕ່ວ່າຄຸນຄູເນາະ ໃນໜ້າໂຮງຮຽນນະ ກໍຈະມາຕ້ອນຮັບເນາະ ຕ້ອນຮັບເດັກໆເນາະ ເໝືອນເດີມເນາະ, ແຕ່ເພີ່ມເຕີມຄືວັນພິເສດ ຄືເປັນວັນໄຫວ້ຄູເນາະ. ກໍຖືວ່າບ່າວຍອດເອງໄດ້ເບິ່ງ ພີ່ນ້ອງ ຈະໄມ່ມີງານທີ່ຄຸນຄູເນາະ ລ້ຽງສະຫຼອງເນາະ, ໄມ່ມີງານຕັດຣິບບິນເນາະ ພີ່ນ້ອງ, ຄືທຳມະດາ ທຳມະດາ ແຄ່ວ່າໄຫວ້ຄູເນາະ ໄຫວ້ຢູ່ທີ່ຊັ້ນຮຽນແຕ່ລະຊັ້ນ ແຕ່ລະຊັ້ນໄປເນາະ. ເຊິ່ງວ່າບ່າວຍອດໄດ້ເບິ່ງນະ ແຕ່ບ່າວຍອດກະບໍ່ໄດ້ຢູ່ນານເນາະ, ບ່າວຍອດຢູ່ຄ່າວໆປະມານນັ້ນ ພີ່ນ້ອງ. ແລະ ຄືສິ່ງທີ່ສຳຄັນເນາະ ຄືງານຄູ ຫຼືວ່າວັນຫຍັງກໍແລ້ວແຕ່ເນາະ ຄືຈະໄມ່ມີການມາກິນລ້ຽງຢູ່ໃນບ້ານເນາະ, ຄືຈັ່ງຢູ່ບ້ານບ່າວຍອດ ບ່າວຍອດໄດ້ເຫັນ ຄືແບບວ່າມາກິນລ້ຽງຢູ່ໃນບ້ານແດ່ ພີ່ນ້ອງ ແບບຊີ້ນະ. ແຕ່ພໍເຮົາໄດ້ມາເບິ່ງເນາະ ຢູ່ໃນປະເທດໄທ ຄືເຂົາຈະໄມ່ເນັ້ນດື່ມເນາະ ໄມ່ເນັ້ນສັງສັນ. ອັນນີ້ເວົ້າຈາກຄວາມຈິງນະ ພີ່ນ້ອງ, ຄືຢູ່ໂຮງຮຽນເນາະ ແນ່ນອນຄືເລື່ອງເຄື່ອງດື່ມເນາະ ແອລກໍຮໍເນີ້ຍຈະໄມ່ມີເລີຍ. ອັນນີ້ບ່າວຍອດໄມ່ໄດ້ເຂົ້າຂ້າງໄທນະ ແຕ່ບ່າວຍອດພູດເນາະ ໃນປະສົບການທີ່ບ່າວຍອດເຈີ ຄືຈັ່ງຄູເນາະ ກະສົມວ່າເປັນຄູນະ ພີ່ນ້ອງເນາະ, ກະສົມວ່າເປັນຄູທີ່ສັ່ງສອນເດັກໆເນາະ ພີ່ນ້ອງເນາະ, ສັ່ງສອນເດັກໆ. ຄືຈັ່ງບ່າວຍອດເອງກະໄດ້ມີໂອກາດເນາະ ພີ່ນ້ອງເນາະ, ໄດ້ມີໂອກາດທີ່ຈະໃຫ້ລູກມາຮຽນໃນປະເທດໄທ ກະໄດ້ສຳຜັດ ໄດ້ສຳຜັດເລື່ອງນ້ຳຈິດນ້ຳໃຈເນາະ ພີ່ນ້ອງເນາະ ຂອງຄູໄທ. ເຊິ່ງວ່າຄູໄທນີ້ ບ່າວຍອດເຫັນແລ້ວກໍແບບວ່າເຊື່ອເລີຍວ່າເພິ່ນນະເບິ່ງແຍງລູກເຮົານະ ອາດຈະດີກວ່າເຮົາເບິ່ງແຍງອີກເນາະ. ເຊິ່ງວ່າຢູ່ນຳເຮົາເນາະ ເດັກນີ້ດື້ນະ ພີ່ນ້ອງເນາະ, ເດັກນີ້ດື້ມາກໆເນາະ, ຖືວ່າແບບວ່າບໍ່ຄ່ອຍຟັງເນາະ, ແຕ່ພໍໄປຢູ່ນຳຄູເນາະ ພີ່ນ້ອງ ຈະແຕກຕ່າງກັນເລີຍເນາະ ພີ່ນ້ອງເນາະ, ຈະແຕກຕ່າງກັນເລີຍ. ເພາະວ່າຄືຈັ່ງຄູນີ້ເພິ່ນຮຽນມາ ເພິ່ນສອນເນາະ ສອນທຸກຢ່າງເນາະ, ຄູໄທນີ້ເຂົາສອນທຸກຢ່າງຈິງໆ ຄືເປັນສິ່ງທີ່ບ່າວຍອດປະທັບໃຈນະ, ເປັນສິ່ງທີ່ບ່າວຍອດປະທັບໃຈ. ແລະ ຄືຈັ່ງບ່າວຍອດເວົ້າແຫຼະເນາະ ພີ່ນ້ອງເນາະ, ແບບວ່າເລື່ອງການທີ່ແບບວ່າມີວັນຄູບໍ່ເນາະ ຫຼືວ່າມີກິດຈະກຳໃນໂຮງຮຽນນີ້ ໜຶ່ງໃນນັ້ນຄືເຄື່ອງດື່ມເນາະ ແອລກໍຮໍຈະໄມ່ມີເນາະ, ຈະໄມ່ມີໃນສະຖານທີ່ການສຶກສາ. ນີ້ຄືປະເທດໄທເນາະ ພີ່ນ້ອງ ເພິ່ນເຮັດ, ແຕ່ບ້ານເຮົາຍັງມີຢູ່, ບ້ານບ່າວຍອດຍັງມີຢູ່. ເປັນຫຍັງຄືຕ້ອງດື່ມເຫຼົ້າດື່ມເບຍເນາະ ໃນສະຖານທີ່ສຶກສາ? ບ່າວຍອດຢາກຖາມນະ, ຢາກຖາມກັບໄປຢູ່ບ້ານບ່າວຍອດວ່າ ທຳໄມເນາະ, ທຳໄມໄມ່ລົບລ້າງໄປ? ຖ້າຢາກດື່ມຕ້ອງໄປດື່ມທີ່ບ້ານເນາະ, ໄມ່ຕ້ອງໃສ່ຊຸດຄູເນາະ ແບບຊີ້ນະ ພີ່ນ້ອງ. ຄືຈັ່ງເຮົານີ້ກໍເປັນຄົນໜຶ່ງທີ່ແບບວ່າໄດ້ເຫັນສັງຄົມເນາະ ແບບຢູ່ລາວ ຄືເຮົາເຄີຍເຈີມາເນາະ, ມັນກໍຈະແບບໜຶ່ງ, ແຕ່ພໍມາເຫັນສັງຄົມທີ່ຢູ່ໃນປະເທດໄທ ມັນກໍເຮັດໃຫ້ບ່າວຍອດນີ້ປະທັບໃຈເນາະ ເພິ່ນວ່າປະທັບໃຈຄຳວ່າໄຫວ້ຄູເນາະ, ກໍມີໄຫວ້ຄູຢ່າງດຽວເນາະ, ໄມ່ໄດ້ມີພິທີໃຫຍ່ໂຕເນາະ, ໄມ່ໄດ້ມີ ຈັດງານກິດຈະກຳເນາະ ປາຕີ້ ດື່ມເຫຼົ້າດື່ມເບຍເນາະ. ອັນນີ້ບ່າວຍອດບໍ່ເຄີຍເຫັນນະ ບ່າວຍອດບໍ່ເຄີຍເຫັນຈິງໆວ່າມີ. ຖ້າຫາກວ່າມີນີ້ ກໍໜ້າຈະໂດນຈັບໄປແລ້ວເນາະ ເພາະວ່າຄືຢູ່ສະຖານທີ່ສຶກສາ ເພິ່ນໄມ່ໃຫ້ດື່ມເຫຼົ້າດື່ມເບຍເນາະ ຢູ່ປະເທດໄທ. ບ່າວຍອດເຂົ້າໃຈນະ ບ່າວຍອດເຂົ້າໃຈໃນຈຸດໆນີ້ ແລະ ສິ່ງທີ່ເຮົາໄດ້ສຳຜັດເນາະ ຄືບ່າວຍອດນີ້ ບ່າວຍອດບໍ່ໄດ້ສ້າງເລື່ອງຂຶ້ນວ່າ ໂອ້ຍ ວັນຄູ ວັນໄຫວ້ຄູໃນໄທເນາະ ກໍມີນັ້ນແຫຼະ ບາງຄົນລາວມາແຊະນະທ່ານຜູ້ຊົມ ກໍມີນັ້ນແຫຼະທີ່ດື່ມເຫຼົ້າດື່ມເບຍເນາະ. ມີໄດ້ແລ້ວເຫລອເນາະ? ຢູ່ໃນປະເທດໄທເຂົາໄມ່ໃຫ້ດື່ມນະ ເຂົາໄມ່ໃຫ້ດື່ມເຫຼົ້າດື່ມເບຍ ຄືດື່ມເນາະ. ຄູດື່ມໄດ້ໄໝ? ດື່ມໄດ້ ຖ້າໄມ່ໃຊ່ທີ່ສະຖານທີ່ສຶກສາເນາະ ໄມ່ໃຊ່ທີ່ໂຮງຮຽນ ມາດື່ມທີ່ບ້ານ ດື່ມໄດ້ເນາະ. ທຸກຄົນໄມ່ປະຕິເສດ ທຸກຄົນມີສິດດື່ມໄດ້ ແຕ່ໄມ່ໃຊ່ຖານະທີ່ຄຸນເປັນຄູຢູ່ເນາະ. ນີ້ຄືປະເທດໄທເພິ່ນສ້າງໃຫ້ເຫັນເນາະ ໄມ່ໃຊ່ວ່າເມົາເນາະ ເມົາແລ້ວເດີນໄປໂຊຊັກໂຊເຊເນາະ ແລ້ວກໍຕີເດັກໆເນາະ ແລ້ວກໍດຸດ່າ. ນີ້ບ່າວຍອດເຄີຍເຈີມາແບບນີ້ອີ່ຫຼີ. ຄືຈັ່ງມັນເປັນພາບສະທ້ອນພີ່ນ້ອງ ພາບສະທ້ອນທີ່ໃຫ້ບ່າວຍອດໄດ້ຄິດເນາະ ໃຫ້ບ່າວຍອດໄດ້ເຫັນວ່າ ສິ່ງເຫຼົ່ານີ້ນະ ມັນເກີດຂຶ້ນກັບຕົວເຮົາເນາະ ມັນເກີດຂຶ້ນກັບຕົວບ່າວຍອດເອງທີ່ໄດ້ເຈີພີ່ນ້ອງ ໄດ້ສຳຜັດເນາະ. ແຕ່ພໍບ່າວຍອດກັບມາເບິ່ງລູກເນາະ ທີ່ມີໂອກາດພີ່ນ້ອງ ໄດ້ຮຽນຢູ່ໃນປະເທດໄທ ມັນກັບແຕກຕ່າງກັນອອກໄປເນາະ. ສິ່ງທີ່ເຮົາໄດ້ເຈີ ມັນໄມ່ມີເລີຍເນາະ ໄມ່ມີເລີຍທີ່ເຮົາຈະໄດ້ສຳຜັດໃນເລື່ອງລາວນັ້ນໆໆເນາະ ເລື່ອງລາວທີ່ໄມ່ດີເນາະ ເລື່ອງລາວທີ່ເກີດຂຶ້ນກັບຕົວເຮົາ. ນີ້ແຫຼະພີ່ນ້ອງ ຄືແບບວ່າເປັນອີກໜຶ່ງມຸມມອງເນາະ ເປັນອີກໜຶ່ງມິຕິທີ່ແບບວ່າເຮົາໄດ້ມາສຳຜັດຢູ່ໃນປະເທດໄທເນາະ. ຖ້າຫາກວ່າຄືບ່າວຍອດບໍ່ໄດ້ມາປະເທດໄທ ກໍຄືຈະບໍ່ມີໂອກາດຈະໄດ້ເຫັນເນາະ ສິ່ງດີໆເຫຼົ່ານີ້ເນາະ ສິ່ງທີ່ມີຄວາມວ່າພັດທະນາເນາະ ສິ່ງທີ່ວ່າເຂົາຮ້ອງໄດ້ວ່າຄວາມຈະເລີນເນາະພີ່ນ້ອງເນາະ ກໍຄືຈະບໍ່ມີໂອກາດໄດ້ມາສຳຜັດເນາະ ໄດ້ມາເຫັນກັບຕົວແບບນີ້. ນີ້ຄືປະເທດໄທເນາະ ວັນໄຫວ້ຄູ ເຂົາໄຫວ້ຄູຢ່າງດຽວ. ນີ້ຄືປະເທດໄທເນາະພີ່ນ້ອງເນາະ. ສຳລັບຄລິບນີ້ເນາະ ຜູ້ໃດທີ່ເຂົ້າເບິ່ງກໍຢ່າລືມຝາກກົດແຊ ກົດໄລ ກົດຕິດຕາມເນາະ ເພື່ອເປັນກຳລັງໃຈໃຫ້ບ່າວຍອດພີ່ນ້ອງ ແຮງງານລາວ Channel ເນາະ. ສຳລັບມື້ນີ້ບ່າວຍອດຊິຂໍລາພີ່ລານ້ອງໄປກ່ອນພີ່ນ້ອງ. ສະຫວັດດີຄັບ.